ܫܠܡܐ ܥܠܝܟܘܢ ܦܪ̈ܓܢܐ ܕAssyria TV، ܫܡܝ ܝܠܗ ܐܝܡܡܐ ܕܢܝܐܝܠ ܘܝܘܢ ܡܕܒܪܢܬܐ ܕܚܘܝܕܐ ܕܝܠܘܦ̈ܐ ܐܬܘܪ̈ܝܐ ܟܠܕܝ̈ܐ ܣܘܪ̈ܝܝܐ ܕܟܢܕܐ، ܝܢ ACSU. ܩܕܡܝܐ ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܒAssyria TV ܕܝܢܐ ܝܗܒܠܢ ܐܗܐ ܦܪܣܬ ܩܕ ܡܨܘܬܢ ܒܫܡܐ ܕACSU ܩܐ ܐܘܐ ܐܟܝܬܘ special. ACSU ܝܠܗ ܚܕ ܫܘܬܦܘܬܐ ܡܫܘܬܣܬܐ ܓܘ ܐܫܬܐ ܒܝܬ ܨܘܒ̈ܐ ܘܡܫܪܟܚ ܓܘ ܥܒܕܘܝܬ̈ܐ ܦܪ̈ܝܫܐ ܩܕ ܡܨܚ ܡܝܬܚ ܐܬܘܪ̈ܝܐ ܡܚܕܕܐ. ܢܝܫܢ ܝܠܗ ܩܕ ܫܩܠܚ ܘܝܗܒܚ ܡܚܕܕܐ ܘܝܠܦܚ ܠܫܢܢ، ܥܕܬܢ ܘܬܫܥܝܬܢ، ܩܕܡܝܐ ܩܐ ܓܢܢ ܘܚܪܬܐ ܐܘܦ ܩܐ ܢܘܟܪ̈ܝܐ. ܗܡܘܢܐ ܝܘܚ ܐܝܡܢ ܝܠܘܦ̈ܐ ܩܪܝ ܘܡܙܝܕܝ ܝܘܠܦܢܝܗܝ ܒܫܩܠܬܐ ܕܫܗܕܐ Masters, Bachelors, PhD ܘܫܪܟܐ، ܒܘܫ ܡܨܚ ܗܘܚ ܡܢܬܝܢ̈ܐ ܘܗܕܟܐ ܒܘܫ ܡܨܚ ܦܠܚܚ ܩܐ ܐܘܡܬܢ. ܐܝܟ ܚܕ ܫܘܬܦܘܬܐ ܕܝܠܘܦ̈ܐ، ܐܟܝܬܘ ܐܝܬܠܗ ܫܘܦܐ ܪܒܐ ܐܢܢܩܝܬܐ ܩܐܠܢ، ܘܪܫܝܬܐ ܕܐܬܘܪ̈ܝܐ ܝܗܒܠܗ ܝܠܗ ܗܝܒܝ ܩܐ ܣܒܒ ܩܐ 6771 ܫܢ̈ܐ ܥܒܝܪܚ ܓܘ ܪܒܐ ܥܣܩܘܝܬ̈ܐ، ܐܝܢܐ ܗܡܫܐ ܦܠܝܛܚ ܒܘܫ ܚܝܠܢ̈ܐ. ܐܝܐ ܝܠܗ ܪܒܐ ܐܢܢܩܝܬܐ ܩܐ ܝܠܘܦ̈ܐ ܚܝܐ ܓܘ ܓܠܘܬܐ، ܕܠܐ ܡܢܫܚ ܠܗ ܗܝܝܘܬܢ، our identity، ܘܩܕ ܗܡܫܐ ܗܘܚ ܗܕܝܪ̈ܐ، ready، ܩܐ ܦܠܚܚ ܓܘ ܐܘܡܬܢ ܘܡܢ ܐܘܡܬܢ. ܒܫܡܐ ܕܟܠܢ ܓܘ ܚܘܝܕܐ ܕܝܠܘܦ̈ܐ ܐܬܘܪ̈ܝܐ ܟܠܕܝ̈ܐ ܣܘܪ̈ܝܝܐ ܕܟܢܕܐ، ܪܫܝܬܐ ܕܐܬܘܪ̈ܝܐ ܗܘܝܐ ܒܪܝܟܬܐ ܠܟܠܘܟܘܢ، ܘܒܚܝܠܐ ܕܐܠܗܐ ܗܘܝܐ ܡܠܝܬܐ ܚܘܒܐ ܘܫܠܡܐ ܘܒܘܣܡܐ. ܒܣܝܡܐ ܪܒܐ.